ምን ተለፍዝዮን ኤርትርያ ቀዝረት ሰላመቼ ቀድም እት ረዩመት ቅሩብ እንዴ ገአኩም ታብዑነ ለህሌኩም ሓይሳም ወሓይሳት መተቅብለትና፣ እግል እለ ሳዐት እለ ዱልያሙ ለህሌና አክባር ቀበት ዐድ ወካርጅ እግል ነቀድመኩም ቱ። ሰልፍ አርእስ አክባር። ዮም እት መራክዝ ክልኩል እቅሊም ምግብ እበ ገብአ ፍሑሳት አርበዕ ምዋጥን ኮሮና ቫይረስ ረክበዮም። ፈርዕ ርዝቅ ንዋይ እቅሊም ምግብ ዓፍየት ንዋይ ወእተዩ እግል ልዕቤ ከድም ሀላ። እት ሙዲርየት ስነይ ከራብ ዕጨይ እግል ትትሀወን ሊካ ትቀደመት። ረኢስ ውዘራእ እስራኤል ምስል ረኢስ መስር ሀድጋ። እስራኤል እት ቅጣዕ ቀዘ ዲብ አህዳፍ ሐረከት ሐማስ ለክፍ ጣይራት ወዴት። መሻክል ኢመትሳዋይ ሓለት ጀው እብ ደረጀት ዓለም ሐድ ርቡዕ ሚልዮን ነፈር ሻዕትር ሀላ። ዮም እት መራክዝ ክልኩል እቅሊም ምግብ እበ ገብአ ፍሑሳት አርበዕ ምዋጥን ምን መዲነት አስመረ ኮሮና ቫይረስ ክምሰል ረክበዮም ተአከደ። እሊ ክእነ እት ሀለ፣ ኮሮና ቫይረስ እንደ ጸንሐቶም ዲብ እስብዳልየት እቅሊም ምግብ መራዐየት ገብእ እግሎም ለጸንሐ ምዋጥን እንደ ሐያ ትሳርሐ። እብ አሳስ እሊ ብዝሔ ለኮሮና ቫይረስ ለረክበዮም ምዋጥኒን አስክ እለ አምዕል እለ 6661 ባጽሕ ሀላ። 6615 ምን እሎም እንደ ሐየው ለትሳርሐው፣ አርበዕ ለትወፈው ወስስ አስክ እለ ሐን መራዐየት ለህለው ቶም። ውዛረት ዓፍየት 14 ሰብተምበር 2021። ፈርዕ ርዝቅ ንዋይ እቅሊም ምግብ ዓፍየት ወአሙነት ንዋይ እንደ አድመነ እተዩ እግል ልዕበ ከድም ክምሰል ሀላ ተሐበረ። ተፋሲሉ ምን አድም ሳልሕ አቡ ሐሪሽ። ዓፎን መተንሴትና ለተቅሪር ዱሉይ ሀላኒ ኖሼ እግል እቅርኦ እግልኩም ኑ። እሊ እት ፍዕል እግል ልውዓል ለፈርዕ ዲብ ሙዴርያት በሬክ፣ ሰረጀቃ፣ ጋላ ንፍሒ ወአስመረ ሰብ መቅደረት እንደ አትፈረረ ሸቀ ክምሰል ሀላ፣ እት አትናያት ዐማር ዐለፍ አክደር ወአትጃናስ ሐ ወጂበት ለገብአ ጅህድ ክፋሉ ክምሰልቱ አብርሃ። መንፈዐት ቀተሪ እንደ ትፈሀመትመ፣ ዲበ ሙዴርየት በሪክ፣ ሰረጀቃ፣ ጋላ ነፍሒ ወድዋራት አስመረ ዝያድ 9000 ሄክታር ቅቱር ክምሰል ሀላ ወደረጀት ሰኔት ክምሰል ሀላ ተአመረ። እምበል እሊ፣ ምን ሰነት 2010 እንደ አንበተ፣ እተይ ሰኒ ለሀይብ ለሀላ 161000 ናይ አፍያት ወትጃረት ጨወጪት ዐውል ረኪስ ክምሰል ትወዘዐ፣ እተይ መዓር እግል ልዕቤ 800 ቀፎ ንህብ ወምስሉ ለገይስ አላት ሐረስቶት ክምሰል ተሀየበ ለሐበረ አሰይድ አማኑኤል፣ ሐረስቶት እበ ትገብእ እግሎም ሰዳይት አላት ወተእሂል ለተአትናይት ፍገሪት ረክቦ ክምሰል ሀለው ሐበረ። እት እቅሊም ምግብ ለሸቁ እት መሕበር ለትከምከመው ቴበት ሐሊብ ወመፍርየት መዓር ዲበ ለሐልፈ ስስ ወርሕ ዝያድ 3.8 ሚልዮን ሊትሮ ሐሊብ ወዝያድ 300,000 ኪሎ መዓር ክምሰል አፍረው፣ ዝያድ 3.6 ሚልዮን ቤጭ ሄኒ ዲብ ዐዳጋ ክምሰል ትከረ እብ ተውሳክ አትአመረ። ገሽለት ምን ሐይዋን ዲብ ሐይዋን ወምን ሐይዋን ዲብ አዳም እግል ትትከረዕ፣ ዲብ ሰነት 2021 ዝያድ 3200 ረአስ ምን ሐ ሐሊብ ድድ አናሶ፣ እግል ዝያድ 55,000 ረአስ ምን ዐጣል ወአባግዕ ሄኒ ድድ ግልሓይ ክምሰል ትፈደአው ሸርሐ። እት ደንጎባ አሰይድ አማኑኤል ሐረስቶት እበ ልትሀየቦም ለህለ ተእሂል ወጎማት ሰብ ምህነት እንደ ሰደው፣ እተዮም እንደ ዓበው ጠለብ ዐዳጋ እግል ለአትምሞ እግል ልክደሞ፣ ዲብ ብሩር ለልትየመሞ ሰብ ምህነት ሐርስ ሄኒ አምሮም እት ሐረስቶት እግል ለሓሉፉ ትፋና። ሐረስቶት ምዴርየት ድባርዋ ሕኩመት እባ ለአዳሌት እግሎም ትራክተራት ብዙሕ ክምሰል ሰዳይት ረክበው ሸርሐው። ተፋሲሉ ምን ዓሽ ዐስማን። ሐረስቶት ምዴርየት ድባርዋ መአሰሰት ዘሪእ ወንዋይ ፈረዕ ሐልሐለ ምን ሒን ሐጋይ እንደ አንበተት እብ ዐውል ራትዕ ለአዳሌት እግሎም ትራክተራት ወራታቶም እባ ተአዳምዕ ገበይ እግል ልሰርግሎ ዶር ክምሰል ቀደማ ሸርሐው። ህቶም እግል ኤሪና ዲብ ሀበወ ሐብሬ፣ ምን ሒን ሸዐግ አስክ ዘሪእ እባ ረክበወ ክድመት ትራክተራት፣ ግርሆም ዲብ ወክዱ እምበል መሐገዝ ክምሰል ሐርሰው እንደ ሐበረው፣ እባ ተአተላለ ለህሌት ሰእየት ለተህይብ ከረም እተይ ሰኒ እግል ልርከቦ ስእያም ክምቶም ሐበረው። እት መአሰሰት ዘሪእ ወንዋይ ፈረዕ ሐልሐለ መስኡላት መቃርሖት ማሽነሪ ሻብ ሙሰ ዕምር እብ ጀህቱ፣ ሕኩመት መጥመጦርላ ዲብ ሐልሐለ ሰርጉል ለህሌት በራምጃት ዐማር ሐርስ፣ እግል ሐረስቶት ለባካት ምን ሒን ሸዐግ አስክ ዘሪእ ወጸግእ፣ እብ ክል አምዕል ስስ ትራክተር ዲብ ተአትፈርር ክምሰል ሰዴቶም ሐበራ። ለቀደምለ ልሻቀ እቡ ለዐላ ዐውል እብ ሰር ነቂሱመ ሐረስቶት በክት ዐቢ ሰበት ሀባ፣ ብዝሔለ መትነፈዐት ክም ዜደ እንደ ሐበራ፣ እትለ ከረም እላ፣ 1361 ሳዐት ለአነስአ፣ ሐድ 450 ሄክታር ለርሕቡ ናይ አፍራድ አርድ ክም ተሐረሰ ወትዘርአ እንደ ሐበራ፣ ለዲብ ወስክ ገይስ ሀላ ጠለብ ሐረስቶት ለለአተግኔዕ ጅህድ ገብእ ክም ሀላ አከዳ። ሻብ ሙሰ ዕመር ዲብ ደንጎባ፣ ዲብ ሒን ቀይም እግል ክድመት ክየድ ለልውዕል ኮምባይነራት በህለት ደጋጋት እብ ዐውል ራቴዕ እግል ለአዳሉ ሰበት ቶም፣ ሐረስቶት እብ እዳራቶም እንደ ትነዘመው ጠለባቶም እግል ልቀድሞ አትፋቀዳ። እት ሙዴርየት ስነይ እግል ሐርስ ወረዕዮ ከርብ ለሀላ ዕጨይ፣ ዲብ ድዋር እብ ዓመት ሐይዋን ከደን ህዬ ፍንቲት መደረቱ ተዐበ ሰበት ህሌት፣ ዶር ወፈዛዐት ሙጅተማዕ እግል ለዐቤ መትፋቀድ ትቀደመ። መስኡል መራቀበት ርዝቅ ዕጨይ ወሐይዋናት ከደን ዲብ ሙዴርየት አሰይድ ያሲን መሕሙድ እግል ኤሪና ተሀበየ ሐብሬ፣ ለሓለት ለተአፈርህ ዲብ እንደ ተአፈርህ ትመጽእ ክም ገይስ ክምሰል ህሌት፣ እግል ፈሓም ወዕጨይ ለልትባተክ ዕጨይ ጥሉል እግል ኢለሀሌ፣ ምስዳር ትርድት እግል ትትነሰእ ክምሰል ወጅብ ሸርሐ። እተ ሙዴርየት ብዙሕ ለዐለ ዕጨይ አስል ዲብ ሰርት፣ እት ሙቃብሉ ሴሰባን ዲብ ለአሰሕብብ ክምሰል መጽአ እንደ ሐበረ፣ ምስል ብዝሐ ከራብ ዕጨይ ቅያስ ሐይዋናት ከደን ነቅስ ክምሰል ሀለ እንደ ሐበረ፣ ሐረስቶት ወሰብ ንዋይ እንደ ኢለአነቅሶ ለለሐዱገ እሳት፣ እንደ ኢለአቀስኖ ለለሐዱገ እሳት ሰበብ ደማር ርዝቅ ዕጨይ ትገብእ ሰበት ህሌት፣ እት ሀወኖታ መዓወነት ሸዐብ እግል ቲዚድ ፋና። መጥመጦር ዳፍዖት ከራብ ዕጨይ ወራታት ሸትል እግል ልሰርገል እንደ አትፋቀዳ፣ እብ ውዛረት ሐርስ ፋግር ለሀላ በርናምጅ ሸትል እግል ልሰርገል፣ ናይ መቅደረት አዳም ወአላት ሰዳይት እግል ትግባእ ትላካ መስኡል መራቀበት ርዝቅ ዕጨይ ወሐይዋን ከደን ሙዴርየት ስነይ አሰይድ ያሲን መሕሙድ ዲብ ደንጎባ፣ ለመአሰሰት እበ ትወድዩ ወራታት መራቀበት ለትጸበጠ 500 ኩንታል ፈሐም ዲብ ለሸፍገ ወቅት እግል ልትሸነክ አትፋቀዳ። መክተብ ፈርዕ ውዛረት ዐመል ወመንገፎ እጅትማዕየት ሙዴርየት ማይ ዐይኒ ዲብ ዮም 7 ሰብተምበር እግል 78 ደረሳይ ግድዓም ሰነት ለለአደርሶም አላት ምህሮ እብለሃ ሀባ። ለሰዳይት አተላላይ ናይላ ክል ሰነት ደረሳ እብ ሰበብ ለትፈናተ መሻክል እጅትማዕየት ወእቅትሳድ ምን ምህሮ እግል ኢልትዐንቀፎ ለትገብእ ሰዳይት ክምሰልተ መስኡል ለመክተብ አሰይድ ተክለ ዛይድ ሐበራ። ሰዳይት ለገብአት እግለን ዓኢላት ዲበ ለሀበያሁ ረአይ፣ ሕኩመት መሕገዞም እንደ ፈሀመት ለወዴት እግሎም ሰዳይት ሐመደው። አንፋር መአሰሰት መዋሰላት ሐራት እበ ለአቀብል ደም እግል መንገፎ ለኢተአቀብል አርወሐት እበ ለነስአወ መባደረት እብ ደረጀት መአሰሰት እግል ካልኣይት ኢነት ደም ትበረዐው። ህቶም ዮም 14 ሰብተምበር ዲብ ባንከት ደም እንደ መጸው 44 ሺነት ደም ክምሰል ትበረዐው ምን ወጠንያይት ባንከት ደም ለትረከበ ሐብሬ አትአመራ። ለገብአ ሀላ ትፋዝዖት ዲብ ወቀሎት ፈሀም ወፈዛዐት ሙጅተማዕ ዶር ዐቢ ክምሰል ቡ ለሐበረ መስኡል እዳረት መዋሰላት መአሰሰት ሐራት አሰይድ ሙሴ ገዛኢ፣ መትበራዕ ደም ሊካ ለኢለአትሐዝዩ ክምሰል ለመድ እግል ልስበቅ ለወጅብ ውዳይ ስን ወመስኡልየት ምዋጥን ክምሰልቱ ሸርሐ። እሎም እብ ሕበር ለትበረዐው አንፋር፣ ቀደም እላ እብ አፍራድ ልትበረዖ ክምሰል ጸንሐው እንደ ሐበረው፣ አንፋር ለመአሰሰት እብ ደረጀት መአሰሰት እንደ ትከምከመው ለወደው መትበራዕ ዲበ መጽእ ወክድመ እግል ለአተላልዉ ክምሰልቶም አትአመረው። ሓይሳም መተቅብለት ዲብ አክባር ካርጅ እግል ንትዓዴ። ረኢስ ውዘራእ እስራኤል ናፍታሊን ማሌ 13 ሰብተምበር ዲብ ሸርም አልሼክ መስር ምስል ረኢስ ዐብዱልፈታሕ አልሲሲ እንደ አመሕበረ፣ ዲብ አደቀቦት ዕላቀት አምን ወዐስከርየት ክልኤ ለደውለት እብ ዓመት ሓድረት ሓለት መንጠቀት ምግባይ ምፍጋር ጸሓይ ህዬ እብ ፍንቲት ለረከዘ ህድግ ክምሰል ወደው ተሐበረ። ረኢስ አልሲሲ ዲብ ለሀበዩ ሸርሕ፣ ዐዱ ዲብ እዳረት ፈለስጢን ሰላም ወአምን እግል ልትአከድ ትቀድሙ ለህሌት ዶር እንዳ ሸርሐ፣ አሀምየት እድንያይት ሰዳይት ዲብ ገብእ ሀላ ጅህድ ወድሐ። መስር እብ አሳስ ሐል ክልኤ ደውለት ዲብ ድወል ምግባይ ምፍጋር ጸሓይ ሰላም ዳይመት እግል ትትመደድ ለገብእ ጅህድ ክምሰል ተአይድ ረኢስ አልሲሲ አከዳ። ረኢስ ውዘራእ ናፍታሊን እብ ጀህቱ፣ ቀድየት ቅጣዕ ቀዛ ወእብ ዜረኖት መስር ዲብ ፍንጌ እስራኤል ወሐረከት ሐማስ ለትበጽሐት እትፋቅየት አብጠሮት ዘብጥ አተላላይ እግል ለሀለ እግለን፣ እግለ ልትነሰአት ምስዳራት እበ ከስስ ምስል ረኢስ አልሲሲ ክምሰል ሀድገ ሐበረ። ለህድግ ህዬ ዲበ መጃል ዲፕሎማስየት፣ አምን ወእቅትሳድ ፍንጌ ክልኤ ለደውለት ወዲበ መጽእ ወክድ እግል ተሀለ ለበ ዕላቀት አማነት አሳስ ለከራቱ እት ልብል ሸርሐዩ። ሜርሓይ ሕኩመት እስራኤል ዲብ መስር ተሐልፈ 10 ሰነት ናይ ሰልፍ ክምሰልቱ ተቃሪር ለሐብሮ። እሊ ክእነ እት እንቱ፣ እስራኤል ማሌ 13 ሰብተምበር ዲብ ቅጣዕ ቀዛ ዲብ ሀለ አህዳፍ ሐረከት ሐማስ ለክፍ ጣይራት ሐቆ ወዴት፣ ፍንጌ ጄሽ እስራኤል ወሐረከት ሐማስ ዲበ ሐልፈ ወርሕ ማዮ ለቀንጸ ደግሽ እብ ሐዲስ እግል ልቅነጽ ክምሰል ቀድር ልትሐበር ሀላ። ለምስዳር በሊስ ምን ሐማስ መጽእ ለሀላ ህጁማት ሮኬት ክምሰልቱ እስራኤል ትሸርሕ ህሌት። እስራኤል ሐቆላ ዲብ ወርሕ ማዮ እብ ዜረኖት መስር ለትበጽሐት እትፋቅየት አብጠሮት ዘብጥ ዲብ ቅጣዕ እግል ሳምናይት ኢነት ለክፍ ጣይራት ወደ ክምሰል ህሌት ተቃሪር ለሐብሮ። ምናተ ለሸርሕ ለነክረት ሐማስ፣ እስራኤል ዲብ አህዳፍ ትወድዩ ለህሌት ለክፍ ዐውል እግል ትድፈዕ ቱ ክምሰልቱ ለሐዝር ሀላ። እብለ የኒ ዲብ ቅጣዕ ቀዛ ጊመት ሐርብ ሐዳስ ተሀንጦጥል ምንመ ህሌት፣ ክምሰል ህሌት ለቴለል ምን ቅሩብ ለደሉ መተቅብለት ሸርሐ። ዲበ መጽእ ሰኖታት ቅሩብ፣ እብ ሰበብ መሻክል ኢመትሳወ ሓለት ጀው እብ ደረጀት ዓለም፣ ሐድ ርቡዕ ሚልዮን ነፈር ምን አብያቶም እግል ልትሻዕተሮ ክምሰል ቀድሮ እድንያይት ባንከት ሐበረት። ኢመትሳወ ሓለት ጀው ለሰብቡ ሀጎጋይ እተይ ሐርስ፣ ሕዳን ማይ ወመትመላእ አብሑር፣ ምሒጣት ገሌ ምና መሻክል እግል ልሰብብ ለቀድር ክምሰልቱ እድንያይት ባንከት ሕብርት ህሌት። ምፍጋር ጸሓይ ኤውሮጳ ወምግባይ ወቅብለት ኤስያ፣ ቅብለት አፍሪቅያ ወብዙሕ ክፋል መንጠቀት ፓስፊክ እብ ዛህረት እዴ እግል ትግበእ ቱ ለቀድር ክምሰልቱ ለባንከት ዲብ ተቅሪራ ሻርሐት ህሌት። እብ እቅትሳድ ለኢጠወረያ ድወል ዝያድ አረይላ መሻክል እግል ልግበእ ክምሰል ቀድረ አትአመረት። እብ ደረጀት ዓለም ልትረአ ለሀላ እነት ድባዕ፣ ወሓይዝ ወአምዋጅ፣ ሐፋነት ወብዕድ ደረር ጠቢዐት መሻክል ዲብ ወስክ መጽእ ክምሰል ሀላ ወኢመትሳዋ ሓለት ጀው ክምሰልቱ ተቃሪር ለአፍህሞ። እብ እቅትሳድ ጥዉራት ላተን ድወል ዓለም አግዳ ሰበብ ኢመትሳዋ ሓለት ጀው ጋብአት ክምሰል ህለያ ሰብ መቅደረት ዲብ ለሐብሮ፣ እግል ሀወኖት ለልትሀደግ ሀላ ምስዳራት ነስኦ ክምሰል አው ለድወል ነስአ ክምሰል ኢሀለያቱ ለልትሸረሕ። ሒሳም መተቅብለትና እግል ለሰዓት ለለዳለ አክባር ቀበት ዐድ ወካርጅ ዲብለ ታምም ሀላ እንዴ ይሳረሕ ምንኩም አርእስ አክባር እብ ድግማን። ዮም እት መራክዝ ክልኩል እቅሊም ምግብ እበ ገብአ ፍሑሳት አርበዕ ምዋጥን ኮሮና ቫይረስ ረክበዮም። ፈርዕ ርዝቅ ንዋይ እቅሊም ምግብ ዓፍየት ንዋይ ወእተዩ እግል ልዕቤ ከድም። እት ሙዴርየት ስነይ ከራብ ዕጨይ እግል ትትሀወን ሊቀት ቀደመት። ረኢስ ውዘራእ እስራኤል ምስል ረኢስ መስር ሀድጋ። እስራኤል ዲብ ቅጣዕ ቀዛ ዲብ አህዳፍ ሐረከት ሐማስ ለክፍ ጣይራት ወዴት። መሻክል ኢመትሳዋይ ሓለት ጀው እብ ደረጀት ዓለም ሐድ ርቡዕ ሚልዮን ነፈር ሻዕትር ሀላ። መታብዐትኩም ንሐምድ፣ ደሐን መየው።